ଇ ମଦ ଖାଇଲେ କେତେ ପାପ ଲାଗ୍ସି ତମେ ଜାନିଛ? କେତେ ପାପ ଲାଗ୍ସି? ପାପ ଗଜେ ଲାଗବା ବେଲେ ଆରେ ଲୋକ। ପାପ ବେଲେ ଅନେକ ପ୍ରକାର ପାପ ଅଛି, କିନ୍ତୁ ମହାପାପ ହଉଛେ ପାଞ୍ଚଟା। ସେ ଭିତରୁ ମହାପାପ ହେସି ପାଞ୍ଚଟା। ଯାହାକେ ମହାପାପ ଲାଗିଯିବା, ନରକ କୁଣ୍ଡରେ ହିଁ ତାକୁ ଜାଗା ମିଲବା। ଆଚ୍ଛା, କେ କେ କାମ କଲେ ମହାପାପ ଲାଗୁଛେ, ଟିକେ ମକେ ବତା ତ। ଶୁନବ? ହଏ, ହଏ। ଆହେ ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ଆହେ ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ତ ସେ ମହାପାପ ପାଞ୍ଚଟା କେନ୍ଟା ଜାନିଛ? କେନ୍ଟା କହ? ଆଗୋ ଗୋ ହତ୍ୟା ବ୍ରହ୍ମ ହତ୍ୟା ଯେ କରଇ ଜାଣ। ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ଗୋ ହତ୍ୟା ବ୍ରହ୍ମ ହତ୍ୟା ଯେ କରଇ ଜାଣ। ମହାପାପ ସେହୁ ଜନ କରଇ ଅର୍ଜନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଦେଇ ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ଗୋ ହତ୍ୟା, ହଁ, ଯେ କରବେ, ହଏ ଗୋ, ବେଲେ ତାକୁ ବି ମହାପାପ ଲାଗିଥାଏ। ଲାଗବା ଗୋ। ବ୍ରହ୍ମ ହତ୍ୟା ଯେ କରବା, ହଁ, ହଁ, ତାକୁ ମଧ୍ୟ ମହାପାପ ଲାଗିଥାଏ। ହଏ। ଆର୍ କେନ୍ କେନ୍ ପାପ ଅଛି ଜାନିଛ? ଆର୍ କେନ୍ଟା ବୋଲେ? ଆଗୋ ଯେ କରଇ ମଦ୍ୟପାନ ଶୁଣ ସୁଜ୍ଞଜନ। ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ସୁଜ୍ଞଜନ। ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ଗୁରୁ ପତ୍ନୀକୁ ଯେ କରଇ ରମଣ ହୋ ସୁଜ୍ଞଜନ। ମହାପାପ କରଇ ଅର୍ଜନ। ପିଲା ଗୋ, ତ ମହାପାପ ପାଞ୍ଚଟା କେନ୍ କେନ୍ଟା? କେନ୍ କେନ୍ଟା ଗୋ? ଗୋ ହତ୍ୟା, ବ୍ରହ୍ମ ହତ୍ୟା, ହଏ ଗୋ। ସୁବର୍ଣ୍ଣ ଚୋରି, ହଁ, ହଁ। ମଦ୍ୟପାନ, ହଏ। ଏବଂ ଗୁରୁ ପତ୍ନୀ ହରଣ। ହରଣ। ଇ ପାଞ୍ଚଟା ଜିନିଷ ଯଦି ଆମେ ଭୁଲରେ କର୍ମା, ହଁ, ହଁ, ବଏଲେ ବି ଆମକୁ ମହାପାପ ଲାଗିଥିବା। ଲାଗବା ଗୋ। ମହାପାପ ତ ଲାଗିଗଲା। ହଁ। ଲାଗି ତ ଗଲା। ବୋଲେ ଇ ମହାପାପକେ କେନ୍ କାମ କଲେ ଇତାନୁ ମୁକ୍ତି ମିଲବା? ତମେ ଇ ମହାପାପ କରବ କାଏଁ କରି, ମୁକ୍ତି ବାଟ ଖୋଜୁଛ କେ? ବାଇ ଚାନ୍ସ ବି ଯିବା। ଓଏ ଗୋ। ମଣିଷ ଜନ୍ମ ପାଇଛୁ ମାତ୍ରକେ ଭୁଲ ଚୁକ୍ ହେସି। ଭଗବାନର ତ ଭୁଲ ହଉଛେ, ଆମେ ତ ମାନେ। ବୋଇଲେ ଇ ପାଞ୍ଚଟା ପାପ ଯଦି ଆମକୁ ଲାଗିଛେ, ବୋଇଲେ ଆମେ କେନ୍ତା କରି ପ୍ରାୟଶ୍ଚିତ୍ତ କର୍ମା, ସେ କଥା ଶୁନବା। ହଁ, ଗୁରୁ ପତ୍ନୀକେ, ହଁ, ଠିକ ଅଛି। ଗୁରୁ ପତ୍ନୀକେ ହରଣ କରିଥିଲେ, ସେଟା ବି ବୁଝେଇକେ କହମା। ଆଗେ ଇ ପାପର କଥା ତ ଶୁନ ନା ଗୋ ପିଲା। ନନିଲା, ଆଗୋ ଗୋ ହତ୍ୟା ଯେ କରଇ ଶୁଣ ସୁଜ୍ଞଜନ। ସହସ୍ର ଗୋ ଦାନ କରିବ ବହନ। ଆଗୋ ବ୍ରହ୍ମ ହତ୍ୟା ଯେ କରିବ ଶୁଣ ସୁଜ୍ଞଜନ। ସହସ୍ର ବ୍ରାହ୍ମଣକୁ ସେ କରିବ ଭୋଜନ। ସେ ପାପରୁ ମୁକ୍ତି ହେବ। ଶୁଣ ସୁଜ୍ଞଜନ ହୋ ସୁଜ୍ଞଜନ, ଯାହା ପୁରାଣରେ ଯେ ପ୍ରମାଣ। ନୀଲା, ଇ ସୁର ନାନୀ, ତ କାଣା ହେଇଛେ ଜାଣିଛ? ଯେ ଯଦି ଗୋରୁ ହତ୍ୟା ମହାପାପ ଅର୍ଜନ କରିଛେ, ସହସ୍ର ଗୋଦାନ କରିବ ବେଲେ ସେ ପାପର ପ୍ରାୟଶ୍ଚିତ ହେବ। ଯେ ଯଦି ବ୍ରହ୍ମ ହତ୍ୟା ଦୋଷ କରିଛେ ବେଲେ ସହସ୍ର ବ୍ରାହ୍ମଣକେ ସେ ଡାକିକରି ଭୋଜନ ଖୁଆବ, ଆରୁ ଚାରିଟି ଗାଈ ଏବଂ ଚାରୋଟି ବାଛୁରୀ ଦାନ କଲେ ଯାଇକରି ସେ ବ୍ରହ୍ମ ହତ୍ୟାରୁ ମୁକ୍ତି ପାଏ। ଆରେ, ମଦ ପିଇବା ମହାପାପ। ଆଜିକାଲି ସମସ୍ତେ ମଦ ପିଇ ବସିଲେନ। ଭଗବାନ ବି ମଦ ପିଇଥିଲେ। କେନ୍ ସମୟରେ? ଯେତେବେଳେ ମହିଷାସୁରକେ ବ୍ରହ୍ମଦେବ ବର ଦେଇଥିଲେ, ସେଇ ସମୟରେ ବର ଦେଲା ସମୟରେ କାଣା କହିଥିଲେ? କାଣା ହେଲା ଗୋ? ଜଣେ ବିଭତ୍ସନା ନାରୀ ହସ୍ତରେ ତୋର ମୃତ୍ୟୁ ହେବା। ତ ମା ଦୁର୍ଗା ରୂପ ଯେତେବେଳେ ଧାରଣ କଲେ, ହଁ। ହେଲେ। ଦୁର୍ଗା ରୂପ ମହିଷାସୁରକେ ବଧ କରିବା ପାଇଁ। ଟୁକେଲ ଲୋକ ଗୁଟେ ହେଇକରି ମନୁଷ ପିଲାର ସାମନେ କାଣା ଉଲଗ୍ନ ହେଇପାରବେ? ନାଇଁ ଗୋ। ସେଇ ସମୟରେ ମା ଦୁର୍ଗା ମଦିରା ପାନ କରି କରି, ହଁ, ଉଲଗ୍ନ ହେଇକରି ମହିଷାସୁରକେ ବଧ କରିଥିଲେ। ବେଲେ ମା ଖାଇଥିଲେ ମଦ ଯେ ସେମାନେ ଭଲ କାମରେ ଲାଗି ଖାଇଥିଲେ। ହଏ, ହଏ। ଆଜିକାଲି କଲି ଯୁଗରେ ସେଟାକେ, ମଦକେ ଅନ୍ୟ ଅତ୍ୟାଚାର କରିବା ପାଇଁ ଖାଇବା ସେଟା। ଗୋଟେ ଜିନିଷ ପୁତା, ଇ ବାର ଦେଖି କରି ମଦ ପିଇଲେ ପାପ ଲାଗବା କେ? ଯଦି ଆମେ ଔଷଧ ବୋଲି ସେବନ କର୍ମା ଟିକେ କିଞ୍ଚିତ ମାତ୍ରକେ, ବେଲେ ଆମକୁ ବହୁତ ପାପ ନି ଲାଗେ। ଆଉ ସବୁଦିନ ଯଦି ପିଇ ବସ୍ମା ବେଲେ ସେଟା ମହାପାପ ଅର୍ଜନ କରେ। ହଏ ଗୋ। ଛୋଟ ଛୋଟ ପେଗ ପିଇବି। ପଥରକେ କେତେ ବୁଝାବ ଆର୍ ପଶୁକେ କେତେ ସିଝାବ। ଯଦି ପିଇଲ, ମହାପାପ ତ ଅର୍ଜନ କରବ, ସେ ମହାପାପର ମୁକ୍ତି ତମେ କେନ୍ତା କରବ? ଇ ବୋକାମ ପୂଜିଲେ ମୁକ୍ତି ମିଲବା? ନାଇଁ, ନାଇଁ, ନାଇଁ। ଆଗୋ ଯେ କରଇ ମଦ୍ୟପାନ ଶୁଣ ସୁଜନ। ଆଗୋ ଚାନ୍ଦ୍ରାୟଣ ବ୍ରତକୁ ସେ କରିବ ବହନ। ଆଗୋ ଯେ କରିବ ମହାପାପ ଶୁଣ ସୁଜନ। ଚାନ୍ଦ୍ରାୟଣ ବ୍ରତକୁ ସେ କରିବ ବହନ। ଆଗୋ ସେ ପାପରୁ ମୁକ୍ତି ହେବ ଶୁଣ ସାଧୁଜନ ହୋ ସୁଜନ। ଯାହା ପୁରାଣରେ ଯେ ପ୍ରମାଣ। କଲିଯୁଗରେ ତ ମଦ ଖାଇବାଟା ଏଟା ଗୋଟେ ସମସ୍ତଙ୍କର ଅଭ୍ୟାସ ହେଇଗଲା। ଯଦି ବି ଆମେ ମଦ ଖାଇକରି ମହାପାପ ଅର୍ଜନ କରୁଛୁ, ହଁ, ହଁ। ବୋଇଲେ ଦୁଇଥର ଚାନ୍ଦାୟଣ ବୋଲିକରି ଗୋଟେ ବ୍ରତ ପାଳନ କରବାକେ ପଡ଼ବା। ତ ଚାନ୍ଦାୟଣ ବ୍ରତ ଦୁଇଥର ପାଳନ କରି କରି 1 ବର୍ଷ ପର୍ଯ୍ୟନ୍ତ ଗୁଟେ ପହର ଅରୁଆ ଚାଉଲ ଭାତ ଖାଇକରି ଗୁଟେ ପହର ଆମକୁ ରହିବାକେ ପଡ଼ବା। ରହିବାକେ ପଡ଼ବା। ସେ କଷ୍ଟ ଯଦି ଆମେ ସହି ପାରମା ବୋଇଲେ ସେ ମହାପାପରୁ ପ୍ରାୟଶ୍ଚିତ ହେବା। ହଁ। ମୁଇଁ ମଦ ନି ପିଇଲେ ନି ପଛେ ପିଆଁ ପୁତାର, ମୁଇଁ ଗୋଟେ ଥର ଖାଇ କରି ଦମ ଧରି ନି ପାରେ। ହଁ, ଗୋଟେ ମୁଇଁ ତ ଦିନକେ ଛଅ ଥର ଖାଏସି ଯେ ମୋର ମା ବଲସି, ତୋର ପେଟେ କେନ୍ ଘମଲା ବସା କରିଛେ, ଖାଲି କୁଚି ମରୁଛେ। ତେଣୁ କରି କରି ମଦ ଖାଇବାଟା ସମସ୍ତେ ଆମେ ବନ୍ଦ କରବାର କଥା। ହଁ, ହଁ। ଭାଟି ବାଲା ଭୋକେ ନି ମରି ଯିବା। ହଁ, ସେ ମରୁ। ନାନିଲା। ତ ଗୋ ହତ୍ୟା ଗଲା, ବ୍ରହ୍ମ ହତ୍ୟା ଗଲା, ମଦ୍ୟପାନ ଗଲା। ଗଲା ଗୋ। ସୁବର୍ଣ୍ଣ ଚୋରି। ଆମେ କଲିଯୁଗରେ ସୁନା ଟିକେ ଯଦି ବାଟେ ପଡ଼ିଥିବା ପାଏମା ବୋଇଲେ କେତେ ଶ୍ରଦ୍ଧା ହେଇକରି ଘରକେ ଆନମା। ସୁନା ପାଇବାରଟା ବି ମହାପାପ ଆମକୁ ଅର୍ଜନ କର୍ମା। ସୁନା ଯିଏ ଚୋରି କରବା ତାକୁ ମଧ୍ୟ ମହାପାପ ଲାଗିଥିବା। ଯଦି ସୁବର୍ଣ୍ଣ ଚୋରି କଲେ କେନ୍ତା କରି ଆମେ ପ୍ରାୟଶ୍ଚିତ ହେମା? ଇ ସୁନା ପାଏଲା ଲୋକ କେନ୍ତା କଲେ ମୁକ୍ତି ମିଲବା? ନେଲେ ମୁଇଁ ଫିରେଇ ଦେବି। ଦେଇଛେ। ଶୁନବା? ହଏ ଗୋ। ଆଗୋ ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ସୁଜନ। ଆଗୋ ବିଷ୍ଣୁ ମନ୍ତ୍ର ଲକ୍ଷ ଥର କରିବ ଗାୟନ। ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ସୁଜନ। ଆଗୋ ବିଷ୍ଣୁ ମନ୍ତ୍ର ଲକ୍ଷ ଥର କରିବ ଗାୟନ। ଆଗୋ ଆଗୋ ସେ ପାପରୁ ମୁକ୍ତି ହେବ, ଶୁଣ ସାଧୁ ଜନ ହୋ, ସୁଜ୍ଞ ଜନ, ଯାହା ପୁରାଣରେ ଯେ। ଆମେ ଯଦି ସୁନା ଚୋରି କରି କରି ମହାପାପ ଅର୍ଜନ କରିଛୁ, ଲକ୍ଷ ଥର ବିଷ୍ଣୁ ମନ୍ତ୍ର ଏବଂ ଗାୟତ୍ରୀ ମନ୍ତ୍ରକେ ଗାନ କରି କରି ସେ ପାପରୁ ଆମେ ମୁକ୍ତି ହେମା। ହେମା ଗୋ। ଗୋ ହତ୍ୟା ଗଲା, ବ୍ରହ୍ମ ହତ୍ୟା ଗଲା, ସୁବର୍ଣ୍ଣ ଚୋରି ଗଲା, ଆଉ ମଦ୍ୟପାନ।